ມີແນວຊິເວົ້ານຳໜ້ອຍໜຶ່ງ. ເຈົ້າ. ເລື່ອງເຮັດຫ້ອງນ້ຳນີ້ນະ. ໂດຍ. ພໍດີແມ່ເພິ່ນວ່າຢາກໃຫ້ເຮັດເປັນສອງຫ້ອງ. ອໍ. ກັ້ນເປັນຫ້ອງອາບຫ້ອງໜຶ່ງ ຫ້ອງ ສ້ວມຫ້ອງໜຶ່ງ ຫ້ອງສ້ວມຫ້ອງໜຶ່ງ ເພິ່ນວ່າຊິຕື່ມໃຫ້ພໍ່ອີກເທົ່າໃດ? ກະອັນນີ້ກະ ຈັກສ່ຳໃດ? ອີງຕາມທີມງານເດ້ ຄັນພໍ່ເວົ້າມັນກະຄືເວົ້າຫັ້ນແຫຼະ ຕື່ມກະຕື່ມຢູ່ ຊິຕື່ມເທົ່າໃດເອົາແຕ່ຄິດເຫັນ ເວົ້າຈິງໄດ໋ນີ້ນະ. ແມ່ນລາວວ່າ 2 ລ້ານປາຍຫັ້ນ ເຮັດຫ້ອງດຽວຫັ້ນນະ. ປາຍມັນເທົ່າໃດ? ປາຍມັນເທົ່າໃດກໍໄດ້. ໄປແລ້ວໄປເຫັນຜີກົງກ້ອຍນັ້ນ ກິນປາລາວຢູ່ ຫ້ວຍໆ ລັກປາລາວຢູ່ ລາວຢາກໃຫ້ ລາວວ່າເປັນຄົນ ລາວບໍ່ຮູ້ແລ້ວວ່າຜີກົງກ້ອຍ. ກໍເລີຍນີ້ໄປບັດເພິ່ນສູ້ເພງຜີກົງກ້ອຍບໍ່ໄດ້. ຜີກົງກ້ອຍວ່າເຫັນມັນຈະໄດ້ເປັນຜົວບາດນີ້. ເອົ້າ. ໂອ້ ເສັດບາດ ກໍເລີຍເອົາເມືອ ເອົາໝໍນັ້ນເອົາເມືອນຳ. ເອົ້າ. ເອົາເມືອຢູ່ ຖ້ຳຜີພຸ້ນ ຖ້ຳຜີ ຈົນໄດ້ລູກໄດ້ເຕົ້ານຳກັນພຸ້ນແລ້ວ ຕອບແຕັບກັນພຸ້ນແລ້ວ ຮຽບຮ້ອຍແລ້ວ. ເອົາອີກແລ້ວບາດນີ້ ຈົນໄດ້ໂມະເນາະ. ໂອ້ຍ. ລະບຽບຮຽບຮ້ອຍນີ້ເດີ ລະວັງມັນຢ່ອນອອກມາເດີ. ນີ້ມີແຕ່ສາຍຜ້າແລ້ວຍັງແໜ້ນແນ່ເບິ່ງນີ້. ເດັກນ້ອຍເດ້. ແຕ່ຢ່າເວົ້າ ເພາະວ່າສົ່ງແຕ່ເຊົ້າຂ້ອຍກະ ມັນກໍທົດ ອໍ. ມັນໄດ້ມັນຫຍອກກັນເດີ. ເວົ້າວ່າໝູ່ກໍສອຍໂລດເນາະ. ມັນພໍຢາກເວົ້າ ຜູ້ຢາກເວົ້າກະຕິ. ຄັນປາກ. ເອົາ ພີ່ນ້ອງ ທັກທາຍສະບາຍດີ ສະບາຍດີກັນຍາມແລງໆ. ໂດຍ ຫຼາຍຄົນມື້ນີ້ເນາະ ມ່ວນຢູ່ມື້ນີ້ ສາຍຟ້າເອີຍ ເຮືອນເຈົ້າບາດນີ້. ໂອ້ ນອນໄດ້ ນອນຕາເວັນ. ເອົາແລ້ວ ຖາມຂ່າວ ຄ່ອຍກວ່າ. ຄິດຮອດກໍອົດເອົາແຫຼະ. ແລ້ວ ໂອ້ຍ ເມື່ອຍເດ້. ມັນຍັງເກາະເວົ້າໃໝ່ດູ. ຄິດຮອດກໍອົດເອົາ ແມ່ນຄວາມລາວຢູ່. ແລະ ໜາວຢູ່. ເປັນໄຂ້ໃນໆ ໄຂ້ບໍ່ຊ່ວງ ຊ່ວງຢູ່ ເຂົ້າແລ້ວບໍ່ ເບິ່ງ. ໂອເຄ ໂອເຄ ວ່າໄດ້ແລ້ວ ໄດ້ແລ້ວ ມັນເປັນ ບໍ່ຢາກເຮືອງແສງຫັ້ນນະ. ດຽວຊິຮ້ອງພໍ່ຊ່າງມານັ່ງນຳ. ເອົາ ຄຳນີ້ແຫຼະ ອົບອຸ່ນນ້ອງຢູ່ ອົບອຸ່ນ ອົບອຸ່ນນ້ອງ. ພັກຜ່ອນ ຢ່າໄປເບິ່ງນຳລາວນັ້ນນະ. ນ້ອງມາໃກ້ຂ້ອຍກໍບໍ່ໄດ້ ບໍ່ໄດ້ເດ້. ຈະທະລອດເດ້ ຈະທະລອດ. ສະບາຍດີເດີພີ່ນ້ອງເດີ ສະບາຍດີຍາມແລງເດີພີ່ນ້ອງເນາະ. ພໍ່ຍ່າງປາແລ້ວລະມານັ່ງນຳເຮົານີ້ເດີ. ນີ້ ນີ້ກໍໄດ້ນີ້ພໍ່. ມາຍ່າງພີ້ກໍໄດ້ນີ້ ຈະອຸ່ນ. ເອົາແລ້ວລະວ່ານະ ກະມາບີໄດ້ຂ້ອຍ. ແຕ່ບໍ່ ຄັນບໍ່ຈຳເປັນກໍບໍ່ເອົາມາກໍໄດ້ ເພາະວ່າແຖວນີ້ມັນເຖື່ອນໆຢູ່. ທ້ອງເດ້ ເຮົາມັກທ້ອງປາ. ເປັນໜ້ອຍກໍເຮົາ ມັນເຢັນໆກ່ອນ. ລາວກໍມີແນວເວົ້າ. ລືມເດ້. ຢ່າເຈົ້າ ພິເສດສົມໂຕໄດ້ເຫງົາ. ຢ່າ ຕຽງມາກະບອກຂໍໂທດໂຕໜຶ່ງນະ. ແຕ່ວ່າບ້ານໂຕໜຶ່ງຢູ່ໃນຫັ້ນ ເພາະວ່າມື້ນີ້ຫັ້ນສາມໄດ້ປາ. ໂອ້ ກິນຕອນທ່ຽງ. ປາເຜົານີ້ບໍ່? ແມ່ນ. ປາເຜົາເບິດມື້ເນາະມື້ນີ້ເນາະ. ກໍມີເຂົ້າປຸ້ນແດ່ ແລ້ວກໍດີໃຈນຳທີມງານ. ເຮົາກໍບໍ່ໜ້າຊື້ມາເລີຍລາບຊີ້ນມື້ນີ້ເນາະ. ມັນຫຼາຍ ມັນຫຼາຍ ມີແຕ່ອາຫານມາທັບຖົມກັນ ປະກົບກັນ. ປີ້ງໄກ່ສອງປີ້ງຫັ້ນເດ້. ຍັງຢູ່ຫັ້ນແຫຼະ ຕົວຊິເອົາອຸ່ນ ຜ່ານ ຊິເອົາອຸ່ນ ຍັງບໍ່ທັນແຫຼະເນາະ. ເນາະ. ທາງບໍ່ຍາວກະມີແກງ ອັນນີ້ກໍຫ້ອຍອີກຕົວໜຶ່ງຫັ້ນນະ. ອັນນີ້ກໍຕົວໜຶ່ງ ອັນນີ້ກໍຕົວໜຶ່ງ. ສາມໂຕ. ດຽວເບິ່ງກ່ອນ ຊິໄລ່ກ່ອນ ງຽບສະຕັບ. ຂອງບໍ່ຍາວນີ້ມີແກງໜໍ່ໄມ້ເນາະ ແກງໜໍ່ໄມ້ ແລ້ວກໍມີໝູປີ້ງສອງ ແລ້ວກໍມີອັນວ່າປີ້ງຕັບ. ຄືຊິຢາກເວົ້າແຮງຈົນໃຫ້ໝູ່ສະຕັອບ. ສະຕັອບແມ່ນີ້ເວີຍ. ແລ້ວກໍ ຂອງບ່າວຕຽງມີປາສອງໂຕເນາະ ໄດ້ກິນມື້ນີ້ນະ. ແລ້ວກະມີຂອງບ່າວແສນຈັກໂຕ? ໂຕໜຶ່ງ. ບ່າວແສນໂຕໜຶ່ງ ເປັນສາມໂຕແລ້ວນີ້. ກໍບໍ່ຈື່ເນາະ ຂອງເພິ່ນເອົາມາ ເພິ່ນມາມອບ ເຫັນວ່ານ້ອງພາ ແລ້ວກະທາງສາວບຸນອີກນີ້ ຄືວ່າປີ້ງໄຕ ປີ້ງຕັບນີ້ແຫຼະ. ເຈົ້າ. ແລ້ວກະທາງບໍດີປີ້ງໄກ່ສອງບໍ? ສີ່ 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 ສີ່ປີ້ງ. ນ້ອງນິວນີ້ງົວ ປີ້ງອັນ ງົວກັບໝູ ງົວກັບໝູ ຢ່າງລະໂລ 2 ໂລປາຍພຸ້ນ. ຂອງນ້ອງພັດໄຊອີກ ປີ້ງ ໄກ່ອີກ ໄກ່. ປາດໂທ້ ແລ້ວກໍອົ່ວໝູ ອົ່ວໝູ ກໍ ມັນຖົມ ບືນບໍ່ຕ້ອງຊື້ເດີ ເບິດ ບໍ່ມີກິນມື້ນະ. ບໍ່ ປາກໍສອງໂຕແລ້ວນະ. ພີ່ພໍ່ມານັ່ງ ພີ່ພໍ່ ນັ່ງນຳກັນພີ່. ເອົາ ມາໂລດນະ ໂອ້ຍ ຊິເປັນຫຍັງ ນັ່ງນຳກັນໂລດ. ໂອ້ຍເນາະ. ປະມານນັ້ນ. ເຈົ້າ ສະບາຍດີ. ໂດຍ ສະບາຍດີ ສະບາຍດີ ຊ່ວງແລງໆ ເປີດໂຕນີ້ມັນເຮືອງນະ ແສງມັນບໍ່ຄັກປານໃດ. ມີແນວຊິເວົ້ານຳໜ້ອຍໜຶ່ງ. ເຈົ້າ. ເລື່ອງເຮັດຫ້ອງນ້ຳນີ້ນະ. ໂດຍ. ພໍດີແມ່ເພິ່ນວ່າຢາກໃຫ້ເຮັດເປັນສອງຫ້ອງ. ອໍ. ກັ້ນເປັນຫ້ອງອາບຫ້ອງໜຶ່ງ ຫ້ອງ ສ້ວມຫ້ອງໜຶ່ງ ຫ້ອງສ້ວມຫ້ອງໜຶ່ງ ເພິ່ນວ່າຫັ້ນນະ. ແລະ ຂໍອະນຸຍາດຊິ ເລື່ອງລາຄົມລາຄາ ຊິລົມກັບພໍ່ໄໝ ວ່າກໍຄຸຍກັບລາວຢູ່ ພໍ່ຊິເອົາເພີ່ມນຳເທົ່າໃດ ກັ້ນເລັກນ້ອຍນີ້ແຫຼະ ກັ້ນກໍເປັນ ໃຫ້ມັນເປັນສອງຫ້ອງແຄ່ນັ້ນແຫຼະ ແລ້ວກໍຕິດທາງເຂົ້າວົງກົບສອງບານ ເຮົາອາດຈະຊື້ເປັນຕົວຢາງຫັ້ນມາ ຕົວພລາສຕິກນະ ມັນງ່າຍກວ່າ ງ່າຍ ຕົວສຳເລັດຮູບນະ ມັນທາງ ຕົວນີ້ມັນຕ້ອງແມ່ນ 2 ແມັດຄູນ 3 ແມັດເນາະ ພຸ້ນແຫຼະ ຫຼືວ່າ 3 ແມັດປາຍໆ ມັນມີຫ້ອງອາບນຳ. ແມ່ນໆ ພຸ້ນແຫຼະ. ໃນໃຈເຮົານັ້ນຢາກວ່າ ຢາກເອົາຫ້ອງຖ່າຍນີ້ຈັກແມັດ 5 ທາງກວ້າງມັນນະ ຍາວ 2 ແມັດ. ຫ້ອງອາບນີ້ຈັກ 2 ແມັດບໍ່ ຢາກໃຫ້ມັນກວ້າງແດ່ຫັ້ນນະ. ໂອ້ ຫ້ອງອາບມາບວກໃສ່ກັບຕົວນັ້ນ ມັນກະເປັນ 3 ແມັດປາຍ ຄັນວ່າ ແມ່ນ ແມ່ນໆ ຫ້ອງຖ່າຍນີ້ມັນມີຢູ່ແມັດ 50 ເນາະ. ເຈົ້າ. ແລ້ວຄູນ ມັນຕ້ອງແມ່ນເປັນ 3 ແມັດ 50 ກໍໄດ້. ແມ່ນ. ໃຫຍ່ບໍ່? ໃຫຍ່ແຫຼະ. ໃຫຍ່ ໃຫຍ່ເຕີບໜຶ່ງເນາະ. ແລ້ວນີ້ ແນ່ເນາະ 3 ແມັດເນາະ. 3 ແມັດເທົ່າໃດ ບາດນີ້ຍັບຕົວນີ້ມານີ້ ມັນກະຂອບເຂດນີ້ແຫຼະ. ຫຼືວ່າເອົາ ອັນ ອ້າຍ ເອົາກວ້າງ 2 ແມັດ 50 ເອີຍ ເອົາກວ້າງ 2 ແມັດ ຍາວ 3 ແມັດ. ທຳມະດານີ້ ຕາມເຮັດມາແຕ່ລະບ່ອນຫັ້ນນະ ຫ້ອງ ກໍຈັ່ງວ່າ ເຮົາເຂົ້າ ຫ້ອງທີ່ເຂົ້າໄປໃຊ້ໄປຖ່າຍໄປຫຍັງ ປະມານ 1 ແມັດ 20 ເຫຼືອຫັ້ນມັນເປັນຫ້ອງອາບນະ ປະມານຢູ່ 3 ແມັດ ຄວາມຍາວ ຄວາມກວ້າງແຫຼະ. ທັງເບິດລະແບ່ງກັນເປັນສອງຫ້ອງ. ແຕ່ເຮົາຈັດເອົາມີຫ້ອງກວ້າງຫ້ອງໜຶ່ງ ແລະ ຫ້ອງຮອມຫ້ອງໜຶ່ງຫັ້ນນະ. ສ່ຳນີ້ນະ ນີ້ 3 ແມັດເດ້ນີ້. ສ່ຳນີ້ 3 ແມັດແລ້ວ ແຕ່ກັ້ນເປັນສອງຫ້ອງເອົາ. ແມ່ນ. ຄວາມໝາຍວ່າ ຢາກໄດ້ຫ້ອງອາບກວ້າງ ເຮົາກໍຍັບເຂົ້າມາທາງຫ້ອງເຮົາ. 3 ແມັດຄູນ 2 ແມັດ 50 ບໍ່? 3 ແມັດຄູນ 2 ແມັດ 50 ບໍ່ ຫຼືວ່າ 3 ແມັດຄູນ 3 ແມັດເລີຍ? ແລະຫ້ອງຖ່າຍແລ້ວແຄບກວ່າຫ້ອງອາບ. ຄວາມກວ້າງມັນນັ້ນປະມານແມັດ 20 ລະວ່າຫ້ອງຖ່າຍນະ. ຄວາມກວ້າງ ຄວາມຍາວຫັ້ນ ລວມຫ້ອງນ້ອຍຫ້ອງໃຫຍ່ນະ ເທົ່າໃດ? ລວມເບິດກໍ 3 ແມັດ. 3 ແມັດຄູນ 2 ແມັດ 2 ແມັດ 20 ນີ້ແລ້ວ ກໍສົມຄວນແລ້ວ ຄັນວ່າປົກກະຕິຫັ້ນນະ. ເຮົາຊິເຮັດ ເຮົາຈະເອົາອອກອີກກໍແລ້ວແຕ່ເຮົາ ເຮົາເວົ້າພື້ນກັນ. ລົມຈະວ່າມັນກວ້າງ ກໍປະມານ 3 ແມັດ 50 ບໍ່ ຄູນອັນນ່າ 2 ແມັດ 20 ຄັນ 3 ແມັດ 3 ແມັດ 50 ກໍຊິກວ້າງໂພດເດ້ເນາະ ເບິ່ງຊົງນີ້ເນາະ. ຕົວຈິງຫັ້ນແຫຼະ ນີ້ເດ້ ນີ້ ເຈົ້າສັງເກດເບິ່ງຕົວນີ້. ອັນນີ້ 3 ແມັດເນາະ. ແມ່ນ ຕົວນີ້ມັນນີ້ 3 ແມັດເດ້ນີ້. ຕົວນີ້ມັນນີ້ກໍ 3 ແມັດ 3 ແມັດ ສົມມຸດວ່າຕົກຢູ່ 2 ແມັດ 50 ກໍເອົາສ່ຳນີ້ ນີ້ນະ ຈາກເສົານີ້ມານີ້ ພີ່ນ້ອງເອີຍ 3 ແມັດ ແລ້ວຊິກັ້ນເປັນສອງຫ້ອງຫັ້ນນະ. ແມ່ນ. ກໍໄດ້ ເຕີມຢູ່ນີ້ກໍໄດ້. ຫ້ອງຖ່າຍກໍປະມານນີ້ແຫຼະ ເຊິ່ງນີ້ແຫຼະ. ແມ່ນ ພໍໄດ້ສ່ຳນີ້ແຫຼະ ແມັດ 20 ປາຍໆ ແມັດ 20 ຫຼື 30 ນີ້ນະ ຄວາມກວ້າງ ໄປທາງນັ້ນກໍຕົວເລີຍ ຂອງຂ້ອຍບໍ່ດັງ ບໍ່ ຂອງເຈົ້າໄດ້ພໍ່ເອີຍ. ບໍ່ແມ່ນ ຕ້ອງແມ່ນຂອງສາຍຟ້າ ຂອງຂ້ອຍບໍ່ໄດ້ຍິນສຽງ ມີແຕ່ເຮົາເບິ່ງຂໍ້ຄວາມ ເຈົ້າໂທມາກໍເຫັນຂໍ້ຄວາມແລ້ວຄ່ອຍຕອບ ຕົວນີ້ມັນບໍ່ໄດ້ຍິນສຽງ. ກໍຍັງວ່າຈັ່ງເບິ່ງຕົວຈິງອີກເທື່ອໜຶ່ງບໍ່ ເວົ້າກັນບໍ່ນີ້ອີກເນາະ. ລອງແທກເບິ່ງມັນຈຶ່ງຮູ້ອ້າຍ ແທກແລ້ວໄມ້ສັກໄວ້. ວ່າຊິ ແທກແລ້ວຕອກຫຼັກຕອກຫຍັງ. ວ່າຊິແທກຢູ່ ແຕ່ວ່າມັນມືດແຫຼະ ກໍມື້ອື່ນກໍໄດ້ ເປັນມາຄຸຍກັນກ່ອນ ແຈ້ງກັນກ່ອນຫັ້ນນະ. ດີ ວ່າຊິ ຮູ້ລາຄາເນາະ. ແມ່ນໆ ວ່າຊິຕື່ມໃຫ້ພໍ່ອີກເທົ່າໃດ. ກໍອັນນີ້ກໍອີງຕາມທີມງານເດ້ ຄັນພໍ່ເວົ້າມັນກໍຄືເວົ້າຫັ້ນແຫຼະ ຕື່ມກໍຕື່ມຢູ່ ຕື່ມເທົ່າໃດ ເອົາແຕ່ຄິດເຫັນ ເວົ້າຈິງໄດ໋ນີ້ນະ. ລາວ 2 ລ້ານບໍ່ລາວວ່າ. ແມ່ນລາວວ່າ 2 ລ້ານປາຍຫັ້ນ ເຮັດຫ້ອງດຽວຫັ້ນນະ. ປາຍມັນເທົ່າໃດ ປາຍມັນເທົ່າໃດກໍໄດ້. ແລ້ວແຕ່ໃຫ້ເນາະ. ຄັນບໍ່ມີກໍ 2 ລ້ານກໍໄດ້ ລາວວ່າຕ່າງຊ່ອຍລູກຫຼານ ລາວວ່າແນວນີ້. ແຕ່ບັດນີ້ເຮົາຢາກເຮັດອີກເພີ່ມມາອີກສອງຫ້ອງ ກໍກັ້ນກໍ່ກັ້ນກາງ ກໍຕິດວົງກົບຫັ້ນແຫຼະ ອີກ ມັນບານເພີ່ມມາອີກອັນໜຶ່ງຫັ້ນນະ ກວ້າງອອກອີກໜ້ອຍໜຶ່ງ. ມັນກໍເປັນສອງບານເນາະ. ແມ່ນ ກໍເປັນສອງບານຫັ້ນແຫຼະ ກໍຊິເພີ່ມໃຫ້ລາວອີກເທົ່າໃດກໍຍັງວ່າອັນນັ້ນຢູ່ນະ. ແລກໆກໍຄຸຍກັນວ່າໃຫ້ລາວ ຄັນວ່າພໍ 2 ລ້ານນະ ພໍມີເງິນໃຫ້ລາວຢູ່ ຕົວຄ່າຫ້ອງນ້ຳຊິໃຫ້ລາວ 2 ລ້ານຫັ້ນແຫຼະ ເວົ້າສັ້ນໆຊະ. ແມ່ນເຮົາຊິໃຫ້ເພີ່ມອີກເທົ່າໃດ ນີ້ກໍຈັ່ງວ່າກັນ. ກໍຫັ້ນນະ ແມ່ເພິ່ນກໍຝາກຖາມມາຢູ່ ຈັ່ງວ່າຈັກແນວໃດ ເພິ່ນສັ່ງມາແນວນັ້ນ ເພິ່ນວ່າຢາກໃຫ້ເຮັດສອງຫ້ອງ ກໍໄດ້ ກໍໄດ້ຄືກັນ ຕົວນັ້ນກໍໄດ້ ກໍເບິ່ງຕົວຈິງແຫຼະ ພໍ່ກໍເວົ້າບໍ່ໄດ້ເນາະ ແລ້ວແຕ່ຊິໃຫ້ເນາະ. ແມ່ນ ເວົ້າບໍ່ໄດ້ ອັນໜຶ່ງສອງມາກໍຂໍເພິ່ນກໍແມ່ນ ເຮົາກໍເທີນຢູ່ຮ່ວມກັນແຫຼະ ຄັນຊິເວົ້າ ໂດຍ ບັກແບນກໍ ມັນກໍເປັນໄປບໍ່ໄດ້ ເຫັນບໍ່ ແລ້ວກໍໄດ້ຍ້ອນຊຸມເຈົ້າ ເຂົາມັງຄັງຄາຄືແບບນີ້ແຫຼະ ອັນນີ້ຊຸມເຈົ້າກໍຊ່ວຍ ຂ້ອຍກໍ ຄັນຊິເວົ້າແມ່ນຍອມຮັບວ່າບໍ່ມີອີ່ຫຼີ ແຕ່ເຮົາກໍຊິເວົ້າເກີນກໍບໍ່ເປັນໄດ ເພາະວ່າເຮົາກໍ ນີ້ກໍສົມມາພາຄວນຫັ້ນແຫຼະ ພໍໄປພໍມາກໍຢູ່ນຳກັນ ນ້ຳກໍເພິ່ງເຮືອ ເສືອກໍເພິ່ງດົງ ຜູ້ເປັນພໍ່ຄືກັນຫັ້ນແຫຼະ. ນ້ຳເພິ່ງເຮືອ ເສືອເພິ່ງປ່າ. ແມ່ນ ດົງກັບປ່າກໍອັນດຽວ. ນ້ຳເພິ່ງເຮືອ. ນ້ຳກໍຢູ່ນຳເຮືອ ຖ້າບໍ່ມີນ້ຳກໍ ເຮືອກໍມັນໄປບໍ່ໄດ້ ມັນກໍຄ້າງໂຄກ ຄວາມໝາຍຫັ້ນນະ. ຈິງໆ ມັນຕ້ອງເຮືອເພິ່ງນ້ຳໄດ໋ເນາະ ມັນຈັ່ງຊິຖືກ ນ້ຳເພິ່ງເຮືອນີ້ບໍ່ແມ່ນ ນ້ຳເພິ່ງເຮືອນີ້ ແຕ່ເພິ່ນເວົ້າໃຫ້ມັນຄ່ອງເດ້. ແມ່ນ. ນ້ຳເພິ່ງເຮືອ ເສືອເພິ່ງປ່າ. ຄືດຽວເຮືອກັບເສືອຄືກັນຫັ້ນນະ. ນ້ຳເພິ່ງດົງກໍບໍ່ຄ່ອງອີກເດ້ເນາະ. ຊິງົງ ນ້ຳເພິ່ງເຮືອ ເສືອເພິ່ງດົງຕິ ບໍ່ເຂົ້າກັນອີກ. ຊິງົງອີກ. ດົງຫຍັງຢູ່ເດີ. ມັນຫຍັງຄືດົງເພິ່ນວ່າ. ດົງບັກອຶບໍ່ນະແມ່ງເນາະ. ໂອ້ ບໍ່ໄດ້ໄກປານໃດດົງອຶເນາະ ໃກ້ໆເດ້. ຄືຫຼາຍບ່ອນເນາະດົງອຶ ແຖວເຂດເມືອງອາດສະພອນກໍມີດົງອຶ ແຖວນີ້ກໍດົງອຶ. ເວົ້າໄປແລ້ວ ໄປຮອດດົງອຶແລ້ວ. ບໍ່ ມັນແລ້ວແລ້ວເດ້ ມັນສະຫຼຸບກະ ຄັນຊິເວົ້າ ດົງບວບກໍເລີ່ມເປັນໝາກຫຼາຍແລ້ວເນາະ ເລີ່ມເປັນໝາກ. ຫ້ວຍ ຊ່າງອະນາໄມກໍຈັກແປນ ວ່າຝົນຕົກຄ່ຳນີ້ເປັນດອກໄມ້ອີກແລ້ວ. ເປັນໝາກຂຶ້ນໄດ້ຫຼາຍ. ໃກ້ຊິໄດ້ອັນ ຊິໄດ້ແກງແລ້ວ. ໃກ້ຊິໄດ້ຜູ້ບາງຄົນຊິໄດ້ປັບໜໍ່ໄມ້. ກັບມາຫ້ອງນ້ຳກັນ 3 ແມັດກໍເຕີບໜຶ່ງຢູ່ເດ້ພີ່ນ້ອງ. ແມ່ນ ເອົາ ກວ້າງເຕີບໜຶ່ງຢູ່. ກວ້າງແລ້ວ ຕົວນີ້ແຫຼະ. ແມ່ນ ເຮົາເຫັນຫ້ອງນ້ຳ ເຮົາຜ່ານເຫັນແວບໆຢູ່ໜ້າພໍ່ເຖົ້າເຈົ້າບໍ່? ແມ່ນ. ຄືວ່າສາມຫ້ອງເລີຍນະບໍ່? ແມ່ນ ສາມ. ຈັກແມັດອັນເຈົ້າບໍ່ເຮັດອັນນະ? ອັນນັ້ນຫາທີມງານຂອງອັນນັ້ນ ຂອງພໍ່ເຖົ້າແມ່ເຖົ້າ ຕອນນັ້ນເຮົາມີແຕ່ ເຫັນສາມຫ້ອງພຸ້ນແຫຼະ. ຊ່ວງນັ້ນຂ້ອຍໄປເຮັດໂຮງຮຽນເດ້ ຢູ່ປາໄຫຼເດ້ຊ່ວງນັ້ນ ເຂົາກໍຫາລໍຄືກັນ ແຕ່ຊ່ວຍບາງຄັ້ງຄາວ. ແຕ່ມັນສາມຫ້ອງ ແຕ່ວ່າກໍກວ້າງຢູ່ ກໍພໍໃຊ້ຢູ່ ແຕ່ວ່າຫ້ອງອາບກັບຫ້ອງໃຊ້ຢູ່ຮ່ວມກັນເລີຍຫັ້ນນະ. ຊິມີ ໂດຍ ຢູ່ສອງ ແລະ ຕົວໜຶ່ງຫ້ອງອາບພິເສດ ມັນມີເຄື່ອງຊັກຟອກຊັກຜ້າຄົບຊຸດຢູ່ນະ. ໂດຍ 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 ຂອງນ້ອງຫຼ້າ. 3 ແມັດກໍທຳມະດາຢູ່ບໍ່ລີ ຄັນວ່າຊິເພີ່ມກໍ 3 ແມັດປາຍໆ 3 ແມັດ 20 ຊະ ຫຼື 3 ແມັດ 30 ຕື່ມໆ ໝ່ອງນີ້ກໍໂອເຄຢູ່. ເບິ່ງຕົວຈິງແທກເບິ່ງຂະໜາດຂອງມັນ ແຕ່ວ່າເຮັດຊ່ວງບໍ່ມີເສົາແລ້ວວ່າ. ບໍ່ໄດ້ມີເສົາດອກ. ບໍ່ມີເສົາ. ບໍ່ໄດ້ມີເສົາດອກ. ເຮົາຊິເຄິ່ງຕົວນີ້ແລ້ວ ເຮົາໄລ່ ເຮົາເທພື້ນກ່ອນ ແລ້ວເຮົາແທງໜວດເຫຼັກໄວ້ ແລ້ວເຮົາກໍກໍ່ ບັດເຮົາຂັນ. ຕ້ອງມີເຫຼັກເດ້ເນາະ. ໂອ້ ເຫຼັກຕ້ອງມີແລ້ວ ເຫຼັກຕ້ອງໃສ່ເຫຼັກສາກ. ຊື້ເຫຼັກມາ. ທາງເທິງກໍຕ້ອງມີເທຄານທັບ. ນັ່ງດີໆນະ ອຸ້ຍ. ເອົ້າ. ຕື່ນແລ້ວແຫຼະນີ້ນະ. ວ່າຊິເວົ້າຄືເຈົ້າ. ແມ່ນ ຄືຫຍັງຊິເວົ້າກໍເວົ້າອີ່ຫຼີ. ບໍ່ເປັນ. ມາເຫັນຄືຕົກໃຈແດ່. ອີ່ຫຼີນະ ລອງເບິ່ງເບິ່ງດູຫະ. ບໍ່ ພໍແລ້ວ ມັນຄືໂພດ ອ້າຍເຮັດນະ. ຄືຂ້ອຍ ວ່າຊິ ເວົ້າຈັບດີແດ່. ຄືຊິເວົ້າ ຄືຈະເວົ້ານະ. ມັນຕ້ອງເລີ່ມອັນນີ້ກໍຕໍ່ ເອົ້າ ຕໍ່ໄປຂໍເຊີນທ່ານນັ້ນທ່ານນີ້ລະມາ. ບໍ່ເປັນ ບໍ່ເປັນ. ຍັງກໍເພິ່ນເວົ້າກັດແຂ້ວ. ຕ້ອງມີສາຍຕານຳນະ. ຫຼອນແລ້ວນະ ຫຼອນແລ້ວ. ຫຼອນແລ້ວ ຄືຊິຫຼາຍເມັດກັນແລ້ວ ເບິ່ງຊົງແບບນີ້ ສະໄຕລ໌ຄັນອອກມາແບບນີ້ແຫຼະ. ຖ້າແບບນີ້ຍັງເປັນຫຼອນນະບໍ່? ຫຼອນແລ້ວ. ເຫັນແລ້ວ ບໍ່ຢາກໃຫ້ຫຍອກ ເຮັດຈັ່ງໃດນະ ໂຍນໄມ້ຫຍອກຢູ່ຕະຫຼອດ. ມັກຫຍອກຢູ່ ແຕ່ບໍ່ໃຫ້ໝູ່ຫຍອກຄືນເດ້. ເພິ່ນຫຍອກໝູ່ໄດ້ ບໍ່ໃຫ້ໝູ່ຫຍອກຄືນນະ. ຈັກຂ້ອຍເວົ້າຈັ່ງໃດ. ຄຽດແລ້ວເຮົາກໍ ໝູ່ແລ້ວເຈົ້າໄປຊິຄຽດໃຫ້ເຮົາເນາະ ສາຍພະ. ເອົ້າ ມື້ນີ້ກໍຂຶ້ນໄມ້ອັດ ອັດທວນໃຫ້ກໍໄດ້ຂ້າງໜຶ່ງເນາະ. ແມ່ນ. ບືນເອົາອີກຂ້າງໜຶ່ງ ແຕ່ວ່າແອມ ກັບທາງໜ້າ. ແມ່ນ. ແລ້ວ ແລ້ວວ່າໃຫ້ຈົບລະຫວ່າງຄາວ. ແລ້ວກໍຍ້າຍຄາວບັດນີ້ ຍ້າຍຄາວແລ້ວກໍຈັ່ງສັ່ງສັງກະສີມາ ພີ່ນ້ອງ. ຈົບຕົວນີ້ພຸ້ນແຫຼະ ມຸງແລ້ວພຸ້ນແຫຼະ ກໍຈັ່ງເລີ່ມຫ້ອງນ້ຳຕໍ່. ບັດນີ້ມີແຕ່ເຮົາແລ້ວຂຸດໄວ້ເດີ ຫາມເດີ. ເຮົາຕຽມຂຸດໄວ້ ຕຽມຂຸດແລ້ວບັດ. ໃຫ້ມັນບໍ່ແມ່ນເຮັດຫຼິ້ນໄດ໋ເຮີ້ຍເອີຍ. ຫາຊິພໍ້ດິນເຮ ຍັງດິນດານນະ ຍັງບໍ່ໄດ້ພໍ້ເດ້. ຈັກຢູ່ວ່າດິນດານ ດິນຫີນແຮ່ນີ້ມັນລົງໄປກັບປະມານໄດ້ບໍ່ 20 30 ເຊັນ ປະມານນັ້ນແຫຼະ. ວິດຫັ້ນມັນກໍເປັນດິນທຳມະດາຕິ. ຈັ່ງວ່າ ເປັນຫຍັງ ຄັນບໍ່ພໍ້ດິນດານນັ້ນກໍແລ້ວໄປເນາະ. ບໍ່ພໍ້ກໍໂຊກດີໄປ. ມັນຊິແບບບ່ອນຂ້ອຍຢູ່ຫັ້ນແຫຼະ ຂຸດລົງໄປກໍມີຫີນແຮ່ແບບນີ້ແຫຼະ. ຫີນແຮ່ໄປແກມດິນຊາຍ. ເຫັນເຮືອນນ້ອງນ້ຳຝົນ ຄັກເພິ່ນເນາະ. ອັນນ້ອງທອງໃສຂຸດເນາະ. ແມ່ນ. ບໍ່ມີດິນດານເລີຍນະ. ໂອ້ຍ ບໍ່ມີແລ້ວ ຈຸ້ຍລົງອະ. ຄັນວ່າເຈາະນ້ຳບາດານກໍເຈາະລົງໄປ ກໍຄັນເຮັດຄັນເຈື່ອນໜ້ອຍກໍມັນຖົມເລີຍໄດ໋ ຢູ່ພື້ນພຸ້ນໄດ໋ ດຶງບໍ່ຢາກຂຶ້ນເດ້. ມັນຍັງຈະສ່ຽງຫຼາຍໜ່ວຍເລີຍ ຄາຢູ່ແຖວນັ້ນ ຄືເວົ້າແຫຼະ ເຮົາປະແລ້ວບັດນີ້ມັນດິນຊາຍມັນເຈື່ອນຖົມເຂົ້າ ຖົມເຂົ້າເລີຍ ດຶງບໍ່ຢາກຂຶ້ນ ຫຼາຍໜ່ວຍ ມັນເປັນຫີນດານ ບັດດານແທ້ ບາງທີທາງໂນ້ນທາງບ່ອນມັນດານ ດານອີ່ຫຼີ ດານຈົນບໍ່ມີນ້ຳ ເຈາະກໍຈົນບໍ່ມີຫຍັງຫັ້ນນະ ມັນກໍເປັນຕາມສາຍບໍ ຫຼືແນວໃດ. ຄືແນວນີ້ກໍດີແນວໜຶ່ງນີ້ນ້ຳ ແຕ່ວ່າມາເບິ່ງແລ້ວນ້ຳຫຼາຍເນາະ ເຂດນີ້ເນາະ ໂນນຢູ່ກໍຍັງມີນ້ຳ. ໂອ້ ນ້ຳຫຼາຍເດ້ນີ້ ແຕກຈາກແຖວນີ້ນະ. ເຮົາເຮັດຫັ້ນເຮັດນີ້ມີນ້ຳມັນສະດວກ. ນ້ຳນີ້ກໍບໍ່ໄດ້ຫຼຸດເລີຍ. ບໍ່ຫຼຸດ ນ້ຳເພິ່ນນີ້ ນ້ຳສາຍຟ້ານີ້ກໍຍາມແລ້ງຍາມຫຍັງກໍໄດ້ຕະຫຼອດເລີຍນີ້ນະ ບໍ່ໄດ້ຢຸດເລີຍນະ ນ້ຳເລັ່ງ. ນ້ຳຫຼາຍພີ່ນ້ອງ. ຄູ່ກັບໂຄະແຖວນີ້. ແມ່ນ ທາງເມືອງທັງຫຼາຍ ຄອງໃນຫຍັງ ນ້ຳໜອງຄົນເດ້. ຍິ້ມດີກວ່າ ຍິ້ມກໍບໍ່ເປັນ ຢ້ານຍຸງ. ໂອ້ ບໍ່ຈັກ ບໍ່ຈັກອັນນີ້ນະ ບໍ່ຈັກຫຍັງນຳໝູ່ດອກ. ເອົາແລ້ວ ມື້ແລງນີ້ສະຫຼຸບວ່າຊິນອນນຳຊ່າງອີ່ຫຼີບໍ່? ວ່າຜ້າຫົ່ມພໍດີ. ບໍ່ນອນລາວກໍຢ່າ ຂຶ້ນໄປນອນຢູ່ເທິງພຸ້ນ ກໍມື້ເຊົ້າກວນກັນກໍພໍແລ້ວ. ຂ້ອຍຂີ່ແຕ່ໄຟ ຂ້ອຍຢູ່ພີ້ເດ້ ບາດນີ້ເດ້. ເຈົ້າໜາວລົງມາພິງ. ເຈົ້າຊິນອນນຳຊ່າງບໍ່? ເຈົ້າຢາກນອນນຳລາວບໍ່ ບໍ່ຈຸບດີ? ບໍ່ຢາກນອນປານໃດ. ເອົາ ລາວຄືວ່າລາວ ເຈົ້າຊິນອນນຳລາວຊະ? ມາຫຍອກລາວ. ບໍ່ ຫຍອກລາວຊື່ໆ. ກໍຫຍອກ ຫຍອກຜູ້ໃຫຍ່ກໍໄດ້ເຈົ້າກໍເນາະ. ບໍ່ໄດ້ເດ້ ເກົ່າ ລາວເວົ້າຂ້ອຍບໍ່ໄດ້ ມີແຕ່ປະທານຍາວ. ນັກປະທານຍາວລາວເອີ້ນ. ນັກປະທານຍາວ. ນັກ ອັນນີ້ເດ້. ເບົາລີຕຸ້ຍ. ເຮີ້ຍ ຫົວໜ້າລີຕຸ້ຍຫວາ? ຂອງແທ້. ບໍ່ກ້າເວົ້າຢູ່ໃກ້ເຮົານີ້. ເພິ່ນເມືອບໍ່ທັນມາແລ້ວເວົ້າ. ແລ້ວວ່າຈົ່ມຊິຮອດ. ຈົ່ມຢູ່ເດ້. ເດ້ຮະ ອັນບ່າວອັນພັນໄຊເດ້. ຍັງບໍ່ຮອດຊື່. ຂ້ອຍກໍຟັງຢູ່ເດ້ ຫາກໍໄດ້ຍິນບາດນີ້ແລ້ວ ຢາກເວົ້າກໍຢ້ານມັນບໍ່ຖືກ ຢາກຖາມ ບັດຄືວ່າຟັງຊຸມເຈົ້າເວົ້າບາດນີ້ແຫຼະ ຈື່ແລ້ວບັດ. ຖ້າຟັງຊື່ຢູ່ແມ່ນ. ຟັງຢູ່. ບ່າວພັນໄຊ ຫຼືວ່າບ່າວຕຸບີ. ບ່າວໄຊກໍໄດ້ຕິ ຮ້ອງຈັ່ງງ່າຍຄຳດຽວຫັ້ນ. ຄັນໄຊຄົນຫຼໍ່ບໍ່ໄດ້ເນາະ ຈົນວ່າຢ້ານວ່າມີຄອບຄົວ ໂອ້ ມັນຫຼໍ່ແທ້ບໍ່ວະ. ບໍ່ໄດ້ຫຼໍ່ກວ່າ. ເອົາອີກແລ້ວບາດນີ້. ມານຳກັນອີກແລ້ວຕິ. ຍອມແຫຼະ. ອັນນີ້ກໍວ່າຜູ້ໜຶ່ງວະ. ຍອມ. ໄປນຳກັນແລ້ວມັນຂັດກັນຢູ່ຕິ. ຂ້ອຍຜູ້ໜຶ່ງເດ້ ໂຢ. ຄັນວ່າແບ່ງໄດ້ ພໍ່ຢາກແບ່ງເພິ່ນບໍ່? ພໍ່ໄປສຳປະທານບໍ່? ເມຍຢູ່ເຮືອນພໍ່ຍໍດອກ ຫຼາກລົມກູຕົວະ. ຄວາມຫຼໍ່ຂ້ອຍນະ. ມາໝົດນອນດາກອີກແລ້ວ ກຳລັງດີ. ເອົ້າ ເບິ່ງຕອນເພິ່ນນັ້ນຕ່ອຍອັນຕິດຕາເດ້ ເປີດກະເຈົ້າ ເຈົ້າ ເຮີ້ ກໍວ່າ ແລ້ວເບິ່ງມັນໄປຊີ້ອຳທຳລາວ ເຮີ້ ເຂົ້າທີ່ແທ້ເນາະວ່າ. ເອົ້າ ຢູ່ຕອນນັ້ນດັງໄຟຂ້າງເບິ່ງນີ້ເດ້ ມື້ ບາງຄລິບຂ້ອຍເດ້ ຄລິບ ຈະມີສາກຫຼັງເດ້. ສາກຫຼັງໆ ປາດ ຍັງວ່າ ເທ່ກວ່າໝູ່ບໍ່? ໂອ້ຍ ບໍ່ເວົ້າ. ໂອ້ ເອົາມາດູໃຫ້ລຳໂພງນະ. ກໍວ່າແລ້ວ ເລື່ອງຫາລຳໂພງ. ກຳລັງດຽວຫາຢູ່. ເອົາໄວ້ ເອົາໄວ້ ເອົາໄວ້. ອົບອຸ່ນແລ້ວນ້ອງຝົນ ສາຍຝົນເດ້ ມາດ້ວຍສາຍຝົນ. ເອົາສາຍຝົນຮະ ບໍ່ຕ້ອງເອົາສາຍຟ້າເນາະ. ໃສ່ໄມ້ເດ້ ໄມ້ຢູ່ໃນແຈ. ແບັດເບິດແລ້ວບໍ່ຈັກອັນນີ້. ບໍ່ ຫາກະສາກໄວ້ຢູ່ ອຸ່ນໄວ້ຢູ່. ຂອງໃຜນີ້? ຂອງລາວເອງບໍ່ນີ້? ຂອງລາວເອງໄດ໋. ໄປນຳໂຕນີ້ແຫຼະ. ມັກມ່ວນໄດ໋ໂພລາວນະ. ເພື່ອຄວາມບໍ່ໂສກບໍ່ເສົ້າ ບໍ່ງ່ອມບໍ່ເຫງົາ. ເປັນທຳມະດາເດ້ນະ. ເທ່ນັ້ນ. ໃຊ່ໄໝພີ່ ຊິເປີດສົດ? ເອົາອີກແລ້ວ. ໂອ້ ໃຫ້ລາວຄືໄດ໋ລາວເວົ້ານະ. ໄດ້ຢູ່ ພໍໄປພໍມາຢູ່. ລາວຈະໃຫ້ຜູ້ນີ້ເວົ້າ ລາວນະ ພໍ່ນະ. ເອົາຊະ ເວົ້າ ໜ້ອຍໜຶ່ງເນາະ ເຮັດຮວາກໆ ຄືໃດ ພໍປ່ຽນບາດນີ້ ເວົ້າກໍເວົ້າໄປໂລດ. ເອົາ ເອົາກິນກ່ອນເນາະ. ເຮັດນິທານຊະໄປ. ເວົ້າແບບໃດ? ເວົ້ານຳກິນນຳເລີຍ. ທຳໃດ? ຢາກຟັງແບບໃດ? ແບບຂີ້ດື້ໆຫັ້ນແຫຼະ. ອັນກ້ອງຂ້ານ້ອຍຂ້າແມ່ນັ້ນ ເຈົ້າມາເວົ້າເປັນແດ່ ຂ້ອຍເບິ່ງນີ້. ໄດ້ຢູ່. ເອົາ ເລົ່າຕອນນັ້ນແຫຼະ ເລົ່າໃຫ້ຟັງແດ່. ເອົາແບບ ຍັງກິນຢູ່ເນາະ. ອໍ ກະຖິ້ມກ່ອນກວ່າເຮີ້ຍ ເປັນວຽກເປັນງານນະ ຖິ້ມກ່ອນ. ກ້ອງຂ້ານ້ອຍຂ້າແມ່ເນາະ. ເອົາຕອນນັ້ນແຫຼະ ກ້ອງຂ້ານ້ອຍຂ້າແມ່ຮະ. ບໍ່ໃຊ້ໄມ້ໄດ້ບໍ່? ເອົາ ບໍ່ໃຊ້ໄມ້ໂລດນະ ນີ້. ກ້ອງຂ້ານ້ອຍຂ້າແມ່ເນາະ. ມັນຊ່ວງຫິວເຂົ້າພໍດີນະ. ໂອ້ຍ ຈະຈຳໃສ່ໄມ້ແມ່ ຄັກແນ່. ຈັກໜ້ອຍເອົາເພງເພິ່ນຄືເກົ່າຫັ້ນແຫຼະ ເພງບໍ່ຜິດໃນຢູທູບນະ. ຈັກນິດຈັກໜ້ອຍ ພໍອົບອຸ່ນນ້ອງ. ພຸ້ນ ນ້ອງກໍກິ້ມເລີຍ. ວ້າວ ແລ້ວບາດນີ້ເອົາໃໝ່. ກິນຍາມໃດກໍແຊບຍາມນຳຍາມນັ້ນ ອັນນີ້ກໍໄດ້ເນາະ. ເລື່ອງລາວອັນວ່າກ້ອງຂ້ານ້ອຍຂ້າແມ່ເນາະ ຕາມທີ່ບໍ່ຍາວໄດ້ຍິນມາ. ກາລະຄັ້ງໜຶ່ງກໍຄືມີໃນນາມຄືບັກທອງກັບແມ່ເດີ ພີ່ນ້ອງ. ບັກທອງກັບແມ່. ແມ່ນ. ມັນໄປເຮັດຫຍັງບາດນີ້? ມື້ນັ້ນນະ ທີ່ຈິງບັກທອງນະເປັນຄົນດີເດ້. ຄົນດີ ເອົາການເອົາງານເອົາວຽກ. ຊາຍໂສດໜຸ່ມມັດເມົາກ້າມໃຫຍ່. ຕົກມາມື້ໜຶ່ງ ເປັນມື້ວັນສິນ ແມ່ລົງໄປໃສ່ບາດ. ລູກຊາຍກໍເລີຍ ແມ່ ລູກຊິອອກໄປໄຖນາຖ້າແມ່ເດີ ແລ້ວແມ່ຊິເອົາເຂົ້າໄປສົ່ງໃຫ້ລູກ. ໂອ້ ຕໍ່ເລີຍບາດນີ້. ບາດນີ້ກໍເລີຍ ພໍຫຼັງຈາກທີ່ນັດກັນໄວ້ ຮອດເວລາສົ່ງເຂົ້າສົ່ງນ້ຳ ອັນນີ້ຂ້ອຍຊິລັດໄປສັ້ນໆໂລດເດີ. ຮອດຍາມສົ່ງເຂົ້າສົ່ງນ້ຳ ແມ່ບໍ່ມາຕາມນັດ. ກະເລີຍ ອຸກໃຈມັນແຮງຕິ ກະຈັກເລືອດຂຶ້ນໜ້າແຫຼະ. ກຳລັງໄຖນາຢູ່ ຂຶ້ນມານັ່ງຢູ່ ເລືອດຂຶ້ນໜ້າ ກະເລີຍຈັບແອກທີ່ວ່າໄຖຄວາຍຟາດແມ່. ໜ້າມືດຕາລາຍ ກ່ອງເຂົ້າບັດແມ່ບັດຖືລົງມາ ຖືມານ້ອຍໆ ຢ້ານບໍ່ອີ່ມ. ກະເລີຍອັນ ໃຫ້ແມ່ວ່າແມ່ນະຂີ້ໜຽວ ເຂົ້າມາໜ້ອຍ. ບາດນີ້ ບາດແມ່ຂີ້ໜຽວເລີຍເອົາແອກນະພໍ່. ບ່ອນທີ່ເພິ່ນໃສ່ເຂົ້າ ໃສ່ຄໍຄວາຍ ໃສ່ຄໍຄວາຍແອກ ຮ້ອງໄປທາງລຸ່ມ. ແມ່ ປວດໃສ່ຫົວແມ່ແຕກ ແມ່ກໍລົງນົບເລີຍ. ໂຍ ຊິໄປເຫຼືອບໍ່? ກໍເລີຍ ພໍກິນເຂົ້າລົງໄປໄດ້ສອງຄຳ ແຄ້ນຈະລອງກິນບໍ່ລົງ. ດຽວໄປເຫັນໜ້າແມ່ ແມ່ຕາຍແລ້ວ. ໄຫ້ກໍບໍ່ ແມ່ເມືອບ້ານ. ແລ້ວ ກໍເລີຍຖືກປະຫານ. ໂອ້ ຢູ່ຈັງຫວັດອີ່ຫຍັງນະພີ່ນ້ອງເນາະ ຢູ່ຈັງຫວັດ ໂອ້ ພາກອີສານເຮົານີ້ແຫຼະ. ອໍ ອັນນີ້ຄືເລື່ອງຈິງທີ່ເພິ່ນເອົາມາເປັນ ຕຳນານ ຕຳນານ ແມ່ນ ເລົ່າ ເລົ່າ ເລົ່າໃຫ້ເປັນເຕືອນສະຕິ ແມ່ນ ລູກຫຼານ ແລະເພິ່ນກໍເລີຍເຮັດພະທາດກ່ອງເຂົ້ານ້ອຍ. ໂອ້ ລາວລູກເອງເລີຍເປັນລູກ. ເຈົ້າ ເຈົ້າ ລູກຊາຍເປັນພໍ່ ພໍ່ຂຶ້ນມາເປັນກໍ່ກິດ ໂດຍທີ່ມີອັນວ່າທະຫານນີ້ຄອຍຕີຢູ່. ອໍ ເຮັດໄປນຳ ຕີໄປນຳ ແລະສຸດທ້າຍແລ້ວກໍແລ້ວ ແລ້ວກໍສຸດທ້າຍແລ້ວທອງກໍຖືກປະຫານ. ຄຳວ່າຜິດບໍ່ຖືກກໍຕັກເຕືອນກັນໄວ້ເດີພີ່ນ້ອງເດີເນາະ. ປະມານນີ້ແຫຼະພີ່ນ້ອງເອີຍເນາະ ຕາມທີ່ວ່າຍາວເບິ່ງໃນຕຳລາເພິ່ນກະຖືກປະຫານ ແລ້ວກະໃຫ້ ບໍ່ໃຫ້ເປັນຄົນອື່ນເປັນເຢ້ຽງຢ່າງ. ບັກທອງ ຊື່ວ່າບັກທອງກັບແມ່ ກ່ອງເຂົ້ານ້ອຍຂ້າແມ່. ອັນນັ້ນລະມີຜູ້ຊາຍຄົນໜຶ່ງຊື່ວ່າບັກທອງ ແມ່ນ ແລ້ວກະມີມື້ໜຶ່ງແມ່ນະລົງໄປໃສ່ບາດ. ແມ່ນລາວລົງໄປໃສ່ບາດຊຸມື້ແຫຼະ. ຄື ແລ້ວກະລູກຊາຍກໍເລີຍວ່າ ລູກນີ້ຊິອອກໄປນາກ່ອນ ໄປໄຖນາກ່ອນ ໄປໄຖນາຖ້າ ໄປໄຖນາຖ້າ. ເຂົາຢ້ານວ່າບໍ່ເຂົ້າໃຈຫັ້ນ ແບບວ່າຢ້ານວ່າແມ່ລົງໃສ່ບາດ ຢ້ານບໍ່ໄດ້ບອກລູກຊາຍຫັ້ນນະ. ບາດນີ້ນະ ລາວເປັນຄົນເຖົ້າເດ້. ແມ່ນ. ເອົາຄົນ 70 80 ປີ. ໂອ້ ຂຶ້ນມາບັດຕ້ອງໜຶ້ງເຂົ້າໜຶ້ງນ້ຳໃໝ່ອີກບາດນີ້. ໂອ້ ເພື່ອຊິສຸກ ລູກບໍ່ຖ້າບັດນີ້. ບັດເພື່ອຊິສຸກ ເພື່ອຊິຍ່າງອອກໄປນາອີກບັດ. ໂອ້ ສະໄໝແຕ່ກີ້ບໍ່ແມ່ນວ່າຊິແລ່ນຊິຂີ່ລົດເດ້. ລູກຫິວບາດນີ້. ລູກຫິວ ເລືອດຂຶ້ນໜ້າ. ອົດບໍ່ລົນທົນບໍ່ໄຫວ ເຫັນແມ່ມາແລ້ວຈັບແອກໄຖໃສ່ເລີຍ. ທົນເລີຍ. ຈັງຫວັດຫຍັງນະ? ນະຄອນພະນົມບໍ່ ຫຼືວ່າຈັງຫວັດຫຍັງນະ? ພີ່ນ້ອງຄອມເມັນເຂົ້າມາ. ບໍ່ແມ່ນຮ້ອຍເອັດບໍ່? ບໍ່ແມ່ນຮ້ອຍເອັດບໍ່? ກາລະສິນ. ກາລະສິນ ຮ້ອຍເອັດ ມີບໍ່? ບໍ່ຮູ້ຄືກັນ ຕ້ອງພິມເຂົ້າໄປເບິ່ງເດີ. ເລື່ອງ ນ້ອງນິວ ກ່ອງຂ້າວນ້ອຍຂ້າແມ່. ຈັງຫວັດອະໄລ? ກ່ອງຂ້າວນ້ອຍຂ້າແມ່ ຢູ່ຈັງຫວັດອະໄລ? ຢູ່ຈັງຫວັດອະໄລ? ເບິ່ງຊ່ອຍກັນ. ນີ້ບໍ່ ເປັນເປດນີ້ບໍ່? ກ່ອງຂ້າວນ້ອຍຂ້າແມ່ຢູ່ຈັງຫວັດອະໄລ? ແມ່ນບໍ່? ແນວ ອຳເພີເມືອງຍະໂສທອນ. ຍະໂສທອນ. ໂອ້ ຢູ່ອັນນີ້ພໍ່ເຖົ້າຂ້ອຍນີ້ ບ້ານພໍ່ເຖົ້າຂ້ອຍນີ້. ໂອ້. ພໍ່ເຖົ້າເຮົານັ້ນເປັນຄົນໄທ. ໂອ້. ຢູ່ຍະໂສນີ້ແຫຼະ. ໂດຍ ໂດຍ ເຈົ້າ. ແມ່ນ ເຊື້ອສາຍໄທເດ້ຂ້ອຍນະ. ໂອ້. ລູກເຄິ່ງໄທລາວ. ຫຼານ ບໍ່ແມ່ນລູກເຄິ່ງ ລູກເຄິ່ງນະແມ່ຂ້ອຍພຸ້ນ. ຂ້ອຍພີ້. ໂອ້ ໄປມາລູກເຄິ່ງບໍ່ນີ້? ຈັງຫວັດຫຍັງເກາະ? ອັນອຳນາດ. ອຳນາດຈະເລີນ. ໂອ້. ພໍ່ເຈົ້າເປັນຄົນລູກເຄິ່ງ ພໍ່ເຈົ້າເປັນຄົນໄທຫຼືບໍ່ ພໍ່ເຈົ້ານະ? ເອົາແລ້ວ ໝໍ ແຕ່ຮູ້ໄດ້ນີ້ບໍ່? ສະຫວັດດີຄັບ ໂລດແລ້ວເນາະ. ຂ້ອຍຍັງບໍ່ທັນເວົ້າເລື່ອງເຂົາຈົບ ຊ່ຳລາວລັດມາຂອງລາວເລີຍ ຕາຍຄັກ. ພີ່ນ້ອງເພິ່ນຮູ້ແຕ່ເຫິງແລ້ວຂ້ອຍ. ອັນນີ້ຍະໂສ. ແມ່ນລະ ຍະໂສອັນນີ້. ໃຊ້ເລົ່າເລື່ອງຜີເບິ່ງດູ. ພໍແລ້ວ ພໍແລ້ວຕິເຮີ້ຍ. ພໍແລ້ວເນາະ ເອົາພາບນີ້ແຫຼະພີ່ນ້ອງເອີຍເນາະ. ບຸນ. ຂອບໃຈ ຂອບໃຈ ຕົບມື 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 ຊົມເຊີຍ ຊົມ. ຄືຢາກຮູ້ອີກບໍ່ ເລື່ອງຕຳນານນີ້? ຂ້ອຍພໍຮູ້ ພໍຮູ້ມາຢູ່ເລີຍ. ເອົາໄວ້ຄລິບໜ້າຊະ. ຂ້ອຍສຶກສາມາຢູ່ພວກຕຳນານນີ້ ຕຳນານນັ້ນຕຳນານນີ້ເນາະ. ເບິ່ງບໍ່? ເບິ່ງແດ່ ແລ້ວກະມີຜູ້ເຖົ້າເພິ່ນກໍເວົ້າຕໍ່ໆກັນມາຟັງຢູ່ເດ້. ມັນເປັນເລື່ອງແທ້ເລີຍ. ຈັງຫວະແຫຼະ ມັນທີ່ວ່າເພິ່ນເວົ້າ ມັນຄືຊິແມ່ນແທ້ຫັ້ນແຫຼະ. ມັນຕ້ອງທ່ຽວໄປຢາມຕ້ອນເດ້ພໍ່. ອ້າວ. ອໍ ດຽວຟັງກ່ອນ ຊິເວົ້າກ່ອນ ບໍ່ເວົ້າໃສ່ໄມໄດ້ບໍ່? ບໍ່ເວົ້າໃສ່ໄມກໍໄດ້ ເວົ້າໂລດ ໄດ້ຍິນຢູ່ນີ້. ທີ່ວ່າອັນສອງສ່ຽວໄປຢາມຕ້ອນນັ້ນເດ້. ໂອ້ ເຮົາໄດ້ຍິນມາແຕ່ນ້ອຍ ແລ້ວກໍມັນເປັນຕຳນານຂຶ້ນມາ ມັນເປັນເລື່ອງຈິງບໍ່? ທີ່ວ່າສອງສ່ຽວໄປຢາມຕ້ອນ ໄປຢາມໃດກໍ ໄປຢາມເທົ່າໃດກໍປາບໍ່ຢູ່ໃນຕ້ອນ. ແລ້ວກໍເລີຍໄປເພິກເບິ່ງ ຈັ່ງວ່າເປັນຜີກົງກ້ອຍ. ໂອ້ ຈິງເດ້ ເລື່ອງຈິງເດ້. ຢູ່ໃນບ້ານເຮົານີ້ບໍ່ອ້າຍ? ບໍ່ ບໍ່ຮູ້ຢູ່ໃສ ແຕ່ວ່າເປັນຜູ້ເຖົ້າເພິ່ນເວົ້າ ເປັນນິທານເຂົາເຈົ້າເລົ່າມາກັນມາ. ແລ້ວກະໄປເບິ່ງນັ້ນໃດກໍບໍ່ເຫັນ ບໍ່ເຫັນ ກໍເລີຍຄິດວ່າໝູ່ມາລັກ ກໍເລີຍໄປເພິກເບິ່ງ. ເຮົາເບິ່ງຢູ່ ຫັ້ນ ມີກົງກ້ອຍໄປລັກເອົາປາຫະ. ເບິ່ງຢູ່ ເບິ່ງຢູ່. ມັນກໍເປັນຕຳນານມາແຕ່ນີ້ ແລ້ວສຸດທ້າຍຜີກົງກ້ອຍເອົາລາວໄປເປັນຜົວເດ້. ແມ່ນໆ. ຈົນລ່ຳຈົນລວຍ ໄດ້ລູກໄດ້ເຕົ້າ ມີໄປເປີດປາກຖ້ຳ ເປີດຈັ່ງໃດກໍເປີດບໍ່ໄດ້. ບໍ່ແມ່ນບໍ່ ໂຕລັ່ນຄ້ອງຫັ້ນຕ່າງຫາກເນາະ ລັ່ນຄ້ອງ 3 ບາດນີ້. ຮະ? ຢາກໄດ້ຫຍັງແລ້ວເອົາຄ້ອງໃຫ້ໄດ້ລັ່ນຕຸ້ຍຕຸ້ຍ 3 ບາດ ແລ້ວຢາກໄດ້ໃຫ້ເງິນໃຫ້ຄຳກໍແບບວ່ານຶກເອົາແລ້ວລັ່ນ 3 ບາດ. ບໍ່ແມ່ນຕິ ອັນນີ້ໂຕອັນວ່ານິ່ງຂີ້ເຮ່ຕິໂຕນີ້. ໂອ້ ໂອ້ ໄປວ່າມັນເນາະ. ໂຕເຮົາວ່ານິ່ງຂີ້ເຮ່. ອອກຈາກ ໂອ້ ບໍ່ທຳມະດາບໍ່ຍາວນີ້ເນາະ. ນິ່ງຂີ້ເຮ່ອອກແລ້ວກໍພໍດີອັນ ໂອ້ ມີຮອດນິ່ງຂີ້ເຮ່ຂີ້ເຮ່ອີກ. ເອົາ ບໍ່ແມ່ນເທົ່າໃດ ບໍ່ ເອົາໜ້ອຍບໍ່? ເອົາ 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 ມາ ບໍ່ໃສ່ໄມບໍ່? ໃສ່ຢູ່ນະ ຈັ່ງສຽງມ່ວນ. ມັນບໍ່ໄດ້ຍິນຄັກ. ໂລ ເປີດຂຶ້ນ ເຊັດ ເຊັດ. ເປີດໄມກ່ອນ ກົດເຂົ້າ ກົດໄດ້ ໄດ້ແລ້ວ. One two ຈະບອກໃກ້ໆ ໃກ້ໆປາກໃສ່ທີ່ ມັນຈັ່ງດັງ. ເວົ້າບັດນີ້ ໂອເຄ ເຊັດ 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 one. ເອົາແບບຄ່າວໆໄປໜ້ອຍໜຶ່ງເນາະ. ມັນໄກໂພດນັ້ນນະ. ອັນນີ້ເປັນນິທານທີ່ພໍ່ແມ່ເພິ່ນເລົ່າໃຫ້ຟັງແຕ່ນ້ອຍ ຂ້ອຍຖືວ່າເປັນນິທານ. ຈື່ແທ້ໆໄດ໋ນີ້ນະ ນ້ອຍໆ ຈື່ແທ້ໆ ຈື່ແລ້ວ ເນາະ. ເພິ່ນບອກວ່າກາລະຄັ້ງໜຶ່ງມີສອງສ່ຽວໄປຢາມຕ້ອນ ໄປຢາມໃດ ໄປຢາມໃດກໍບໍ່ຖືກ ບໍ່ຖືກປາ ກໍເລີຍເກີດການຢາກຮ້າຍ ໃຫ້ໄປເພິກເບິ່ງປາ ໄປແລ້ວໄປເຫັນຜີກົງກ້ອຍນັ້ນ ກິນປາລາວຢູ່ຫ້ວຍ ດັກປາລາວຢູ່. ລາວຢາກໃຫ້ ລາວວ່າເປັນຄົນ ລາວບໍ່ຮູ້ໄດ້ວ່າຜີຂ້ອຍ. ກໍເລີຍນີ້ໄປ ບັດເພິ່ນສູ້ເພງຜີຂ້ອຍບໍ່ໄດ້. ຜີຂ້ອຍວ່າເຫັນບັດໄດ້ເປັນຜົວບາດນີ້. ເອົ້າ. ໂອ້ ເສັດບາດ. ກໍເລີຍເອົາເມືອ ເອົາໝໍນັ້ນເອົາເມືອ. ເອົ້າ. ເອົາເມືອຢູ່ ຖ້ຳຜີພຸ້ນ. ຖ້ຳຜີພຸ້ນ ຈົນໄດ້ລູກໄດ້ເຕົ້ານຳກັນພຸ້ນແລ້ວ ຕອບແຕັບກັນພຸ້ນແລ້ວ. ຮຽບຮ້ອຍແລ້ວ. ໂອ້ຍ ເອົາອີກແລ້ວບາດນີ້ ຈົນໄດ້ໂມະເນາະ. ໂອ້ຍ ດຽວໆ ເອົາ ເລົ່າເລີຍ. ເລົ່າໄປຕໍ່. ບາດນີ້ກໍເລີຍພໍໄປເຂົ້າຖ້ຳປຶບ ໄດ້ລູກໄດ້ເຕົ້ານຳກັນ 10 ເດືອນເປັນປີ. ບໍ່ໄດ້ເຫັນ ໂລກພາຍນອກ. ໂອ້. ເຮັດຈັ່ງໃດ? ຖ້າວ່າຜີຂ້ອຍບອກວ່າ ຂ້ອຍຊິໄປ ອອກໄປຫາກິນ ຂ້ອຍຊິໄປເຫິງເດີ. ໂອ້. ເພິ່ນຊິມາໄວ. ຖ້າເພິ່ນບອກວ່າ ຂ້ອຍຊິໄປຜູ້ດຽວແລ້ວຂ້ອຍຊິມາ ເພິ່ນຊິມາ. ວ້າຍ. ຕື່ນເດ້. ໂອ້ຍ ວ້າຍ ຄວາມໝາຍເນາະ. ຕົກໃຈເບິດ. ເຂົ້າໃຈບໍ່ນີ້? ເຂົ້າໃຈ ເຂົ້າໃຈ ເຂົ້າໃຈ. ຖ້າເພິ່ນບອກວ່າ ໂອ້ຍ ເຫິງແຫຼະ ເຫິງແລ້ວເພິ່ນຊິ ມາໄວ. ມາໄວ. ຄັນຊິບອກມາໄວເລີຍ ມາ ມາຊ້າ ມາຊ້າ. ກັບກັນ. ບາດນີ້ພໍຜີ ພໍຜີຂ້ອຍຮູ້ແຫຼະ ກໍເລີຍຮູ້. ລາວນະພະຍາຍາມດັນປາກຖ້ຳ ແລ້ວກໍບອກເພິ່ນເອົາຫີນມາ ບັງໄວ້ເດ້. ໂອ້ ຫີນມາຂັງໆເນາະ ເປັນຊັ້ນໄວ້. ລາວກໍເລີຍເອົາມືຂອງລູກລາວນັ້ນ ອໍ ໄປຊຸກ ຫີນໂພລາງເລີຍ. ໂພລາງອອກເລີຍ. ໄດ້ຢູ່. ລາວແລ່ນບາດນີ້. ອໍ. ລາວແລ່ນ ແລ່ນບາດນີ້ ພໍຜີຂ້ອຍ ມາຫາ ມາຫາຜົວ ກັບມາບໍ່ເຫັນຜົວ. ແລ່ນໄລ່ຜົວບາດ ສູ້ແຮງຜີບໍ່ໄດ້ຄືເກົ່າ ມັນບໍ່ທັນ. ເພິ່ນແລ່ນໄປ ໄປລົງຂຸມ ຊຸຍລົງໄປ. ດ້ວຍຄວາມທີ່ອັນຜີຂ້ອຍມັນບໍ່ເຊື່ອວ່າຕາຍ. ມັນກໍເລີຍເປັນນິງ. ນິງ. ອັນນີ້ມັນທຳກັນນີ້. ອໍ. ມັນກໍເລີຍເປັນນິງ. ອົດໄດ້ເນາະ. ລາວອົດໄດ້. ອໍ. ນິງໄປນິງມາ ລາວກໍຕົກ. ໂອ້ ແລ້ວ ໂອ້ຍ ເນົ່າເລີຍ. ບາດນີ້ ຕາຍຈົນໝິ່ນເນາະຜົວກູ ລາວວ່າ. ໃຫ້ຕິ ໂອ້. ຄັນເຈົ້າຖ້າຂ້ອຍຢູ່ນີ້ເດີ ຂ້ອຍຊິເມືອເອົາໃຫ້ເງິນໃຫ້ຄຳມາໃຫ້. ໂອ້ ກໍເລີຍ ທາງນີ້ກໍເລີຍແລ່ນເມືອເອົາ. ເມຍກໍເລີຍມາເອົາ ແລ້ວກໍເອົາໃຫ້ເງິນໃຫ້ຄຳມາປະໄວ້ໃຫ້. ພໍຜົວຕື່ນມາກໍຈັບ ແລ້ວແລ່ນເຂົ້າໝູ່ບ້ານ. ເປັນຄົນລ່ຳຄົນລວຍເລີຍບາດນີ້. ໂອ້. ຈ້າ. ມັນບໍ່ໄປຕາມບໍ່ຊະ? ເອົ້າ ມັນຄິດວ່າຕາຍເດ້. ຕາຍເລີຍເນາະ. ມັນກໍຖິ້ມເດ້. ບາດນີ້ຍັງບໍ່ທັນຈົບເດ້. ໂອ້ຍ. ເອົາແລ້ວ. ເອົາ ເຈົ້າໄດ້ຍິນໄວ້ເລີຍ. ສ່ຽວ ສອງສ່ຽວໄປຢາມກ້ອນ. ໂອ້. ສ່ຽວຜູ້ໜຶ່ງ ສ່ຽວຜູ້ໜຶ່ງບັດໄປຖາມ ມຶງໄປເຮັດມາຫຍັງຄືໄວແທ້? ເຮັດສະໄຕດຽວກັນ ໄດ້ລູກໄດ້ເຕົ້າໄດ້ແຕັບຄືກັນ. ໄປເປັນຜົວຜີກ້ອຍຄືກັນ. ແມ່ນ ແຕ່ວ່າບໍ່ຄືກັນແບບໃດ? ໄປເຮັດຕາຍ. ເພິ່ນໄປເຮັດຕາຍຄືກັນ. ອົດຫົວ ເພິ່ນຫົວ ອົດຫົວ ອົດຫົວບໍ່ໄດ້ບາດນີ້. ມັນກໍຫົວນີ້ ໃສ່ມາກິນ. ວ້າວ. ແລ້ວກໍເລີຍ ເອົາໃບໄມ້ຍັດເຂົ້າ ເງົາ ກົ້ນ. ອໍ. ແຕ່ບໍ່ໃຫ້ລົມອອກ. ກໍເລີຍເມືອປຶບ ໄທບ້ານເຫັນ ແມ່ ໃບໄມ້ທັບກົ້ນມຶງບໍ່ນະ ກໍເລີຍໄປດຶງອອກ ລົມເຂົ້າທ້ອງກໍຕາຍ. ຈົບພຽງເທົ່ານັ້ນ. ຄວາມໂລບຂອງເຮົາ ຄວາມໂລບຂອງຄົນເດ້ ຢາກໄດ້ເດ້. ເຮັດຄືກັນອີກ. ເຮັດຄືກັນ ແຕ່ບໍ່ໄດ້ຄືກັນ. ປະມານນັ້ນ. ເວົ້າປຽບທຽບເຮົາກໍໄດ້ເນາະ. ໄດ້ສອງສາມເລື່ອງ. ຈື່ບໍ່? ຈື່ຕົວໃດແດ່ນິທານເຈົ້າຫຳ? ຈື່ຕົວໃດແດ່? ມີແຕ່ຢາກນອນແລ້ວ. ປະມານນັ້ນແຫຼະເນາະ. ພໍລະ. ເອົາ. ຊົມເຊີຍ ຊົມເຊີຍ. ເນາະ. ໂອ້ ນີ້ຢອກຄົນນີ້ມາເຮົາຈຶ່ງດີ້ນ. ດີ້ນບໍ່? ຢ້ານເດ້. ຢ້ານ. ເນາະ. ຂ້ອຍເບິ່ງບໍລີແລ້ວຕົກໃຈຄືເຈົ້ານີ້. ໂອ້ ຂະລຸມາ. ສຽນໄປສຽນມາແລ້ວ ເທົ່ານັ້ນກໍເອົາມາແກ້ມນຳ ທາງນັ້ນກໍດີ. ມັນກໍດີ. ເປັນນ້ຳ. ເອົາອີກເປັນຫຍັງຊະນີ້? ບໍ່. ນ້ຳເລີຍ. ໂອເຄ ໂອເຄ ໄປໄດ້ແລ້ວພີ່ນ້ອງເອີຍ ມື້ນີ້ກໍຍືດຍາວເນາະ. ແມ່ນ. ເອົາ ເວົ້າຜິດເວົ້າຖືກກໍຂໍໂທດເດີ. ກັບມາ ເວົ້າຕາມຜູ້ເຖົ້າເພິ່ນເວົ້າໃຫ້ຟັງ. ແມ່ນ. ແມ່ຂ້ອຍຊະ ເພິ່ນຊິມັກເວົ້າ ນິທານ ເພິ່ນຮູ້ວ່າຊິເວົ້າຫຍັງໃຫ້ເດັກນ້ອຍເຮົາຟັງ. ແຕ່ກີ້ນີ້ບໍ່ໄດ້ມີໂທລະສັບ ບໍ່ໄດ້ມີໂທລະທັດຄື. ແມ່ນ ແມ່ນ ແມ່ນ. ແຕ່ເຮົາຟັງນີ້ເຮົາກໍຍັງຮູ້ເລື່ອງແລ້ວ ອິນແລ້ວນີ້. ເຮົາກໍຍັງອິນເນາະ ຢາກຟັງໂຕແທ້. ແມ່ນ ແມ່ນ ແມ່ນ. ໄປ ຫາເບິ່ງບໍ່? ຢາກເຫັນພາບ ມີພາບອີກ ຫາຜີອົງກ້ອຍບໍ່? ມີເດ້ ເພິ່ນວ່າລາວໃນຢູທູບຕໍ່ກໍມີເລື່ອງລາວ. ບໍ່ ໄປຫາເບິ່ງນີ້ນຳ ມື້ນີ້ບໍ່ມີບໍ່? ບໍ່ມີ. ແລ້ວກີ້ເພິ່ນເວົ້າວ່າ ຈີ່ກະປູ ຈີ່ກະປູກາງຄືນບໍ່ໄດ້ຕິພີ່ນ້ອງເນາະ. ບໍ່ໄດ້ເລີຍ ມັນມາ ປູບັກຫອຍ ຜີອົງກ້ອຍຊິມາກິນເນາະ. ແມ່ນ ວ່າດອກ. ອ້າວ ແມ່ນບໍ່ໄດ້ ຂົນລຸກເລີຍບັດນີ້. ໄປທາງບ່ອນພູທາງຜານີ້ ຖືວ່າດຽວນີ້ກໍຍັງນຳໃຊ້ຢູ່ ກິນກະປູໝາກຫອຍໄດ້ ເກາະຟືນເກາະໄຟ. ເພິ່ນບໍ່ໃຫ້ຈີ່ກະປູກາງຄືນ ກິນເປັນຫຼັກ ຢ້ານຜີອົງກ້ອຍມາ. ອັນນະ ບ່ອນໃດມັນມີພູມ ວ່າຊັ້ນຊະ. ໂອ້ ມີຄືກັນ ແຕ່ວ່າບາງບ່ອນ ບາງບ້ານ ຍົກຕົວຢ່າງຄືຊຸມເຈົ້າໄປຫຼາຍບ້ານເນາະ ຊຸມເຈົ້າຕ້ອງຖາມວ່າ ເອີ ໂຕນັ້ນໄດ້ບໍ່ ໂຕນີ້ບໍ່ໄດ້. ຕ້ອງຖາມແນ່ເນາະ. ເຂົາຖາມ ຄືຊຸມເຈົ້າໄປລົງແຕ່ລະບ້ານ ເຂົາຈະບອກດອກວ່າ ອັນນັ້ນອັນນີ້ນະ. ຍົກຕົວຢ່າງຄືເຮືອນອັນນັ້ນນີ້ຂຶ້ນບໍ່ໄດ້ເດີລູກເອີຍ ເຮົາຈະໄປລົມແສນລົມສາວ ເຮົາກໍຂຶ້ນບໍ່ໄດ້ ເຮົາກໍຢູ່ຫັ້ນນະ. ຄັນວ່າຍົກຕົວຢ່າງຄືເຂດລາວເທິງ ມັນບໍ່ຄືກັນ ເວົ້າຂໍໂທດນຳ ອັນນັ້ນນະ. ຄັນເຂົ້າໄປແລ້ວຢູ່ນຳພໍ່ນຳແມ່ແລ້ວ ຖືວ່າຜູ້ສາວເຂົາຂີ້ຊວຍລາວໄດ້ ລູກສາວ ໄປແລ້ວໄປຫາຜູ້ສາວໂລດຫັ້ນນະ ເຂົາບອກ ໄປລົມຢູ່ນຳເຂົາໂລດ ນຳຜູ້ສາວ. ຍັງມີຢູ່ ນຳໃຊ້ຢູ່. ບໍ່ ພໍ່ແມ່ບໍ່ກ່ຽວ ໄປຫາຜູ້ສາວໂລດ. ໄປຫາເຫັນຜູ້ສາວ ລົມຜູ້ສາວ. ບາງບ່ອນເຂົາຊິຈົກເອົາ ມັນເປັນປ່ອງເດ້. ຈົກແນວໃດ? ຈົກເອົາຜູ້ສາວຫັ້ນແຫຼະ ຜູ້ສາວນອນໃກ້ປ່ອງ. ຄັນຖ້າວ່າ ຄັນເຂົາໄດ້ຜູ້ບ່າວຜູ້ຫຍັງແລ້ວ ເຂົາອັດໄວ້ປ່ອງ ຖືວ່າອະນຸມັດແລ້ວ. ມັນມີເຈາະປ່ອງໃຫ້ຈົກນະ ເຂົ້າໃຈບໍ່? ໝູ່ຂ້ອຍ ແບບດຽວກັບບ່າວຍາວ ບ່າວຍາວໄປມີກະຕູບເດ້. ຫຼັງນັ້ນຍັງໂສດບໍ່? ເອີ ຍັງໂສດ. ເຮົາບໍ່ເຫັນບໍ່ໃນຄລິບເພິ່ນ ຈົກແລ້ວໄປລົມກັນຢູ່ປ່າພຸ້ນໃດ໋. ແມ່ນນະ ເພິ່ນເວົ້າ ຈົກແລ້ວໄປລົມກັນຢູ່ປ່າ. ມີແຟນແລ້ວແຫຼະປິດໄວ້. ແມ່ນ ລາວມັນມີຫຼາຍຊົນເຜົ່າເດ້. ແມ່ນ. ເຮົາເຫັນມີແຕ່ບ້ານໄອ້ເມກໄປຫັ້ນແຫຼະ ກັບເຂົາຕຽງໄປແຫຼະເນາະ. ບໍ່ ອັນໃດ? ສ່ວນຫຼາຍກໍ ໄປນຳກັນເດ້ນີ້. ເອີ ເຈົ້າກໍໄປ. ທຳມະດາ ອັນນັ້ນທຳມະດາ ອັນໂຕວ່າຢາກໄດ້ເມຍແລ້ວໄປຂົ່ມຂືນເອົາຕິ ມັນຫຼຸດໂທດເນາະ. ບໍ່ໄດ້ແລ້ວ ໂດຍທີ່ແມ່ຍິງບໍ່ເຕັມໃຈ ບໍ່ເຕັມໃຈ. ບໍ່ ມັນກໍມີບໍ່ ບໍ່ຍາວ? ມີ ມີ ມີ. ໂອ້ ບໍ່ໄດ້ເນາະ. ຄືສົມມຸດວ່າເຮົາ ເປັນໄປໄດ້ເນາະ. ເຫັນຜູ້ສາວງາມໆເນາະ ເຮົາເພິ່ນມັກເຂົາ ໄປປ້ຳເອົາເລີຍ. ເອີ ຂີ້ໄລ່ FC. ເອີ ຄັນຜູ້ສາວເພິ່ນບໍ່ມັກ ເພິ່ນໄປປ້ຳ ປ້ຳເອົາໄວ້ຄືເກົ່າ. ມັນບໍ່ຍຸຕິທຳປານໃດ. ບັດໄປເອົາມາແລ້ວເຂົາຊິຢູ່ນຳບໍ່ລະບັດ? ບໍ່ຮູ້ແລ້ວຕົວນັ້ນ ກໍຊິຢູ່ແລ້ວ ຄິດເຂົາເນາະ. ມັນຈຳເປັນແລ້ວເດ້. ຜົວຂີ້ຮ້າຍເປັນຂີ້ຮ້າຍຂີ້ເລຈັ່ງໃດກໍໄດ້ເອົານຳ ໄດ້ປ້ຳແລ້ວເດ້. ໂອ້ ມັນຮຽບຮ້ອຍແລ້ວເດ້. ແຕ່ວ່າປ້ຳນີ້ຄືຕ້ອງປ້ຳແຕ່ຜູ້ດຽວເນາະ. ເອີ ສ່ຳກໍຄືວ່າບໍ່ແມ່ນວ່າໄລ່ເຂົາເປັນເມຍແລ້ວຊິໄປປ້ຳຜູ້ນັ້ນປ້ຳຜູ້ນີ້. ບໍ່ໄດ້ແລ້ວຕົວນັ້ນເນາະ. ໂອ້ ປ້ຳເອົາຜູ້ໃດຜູ້ໜຶ່ງ ກະວ່າເອົາ ກະວ່າຢູ່ໄດ້ນະ ປ້ຳຖືກຄົນແລ້ວເອົາເລີຍ. ເອີ ແຕ່ວ່າຜູ້ຊາຍແບບມີຄວາມໝັ້ນໃຈເນາະ ວ່າຊິເອົານາງອັນນັ້ນ ແລ້ວມັນຕ້ອງໄປປ້ຳກ່ອນ. ຄັນປ້ຳແລ້ວຖິ້ມນີ້ກໍເອົາເລື່ອງອີກນີ້ ເບິ່ງນີ້. ໂອ້ ບໍ່ໄດ້ແລ້ວ. ແມ່ນບໍ່ ແມ່ນບໍ່ມີສັດຈະເດ້. ໂອ້ ບໍ່ ບາງເທື່ອກໍແມ່ນຄວາມຈິງກໍໄດ້. ເອີ ເອົາ ພີ່ນ້ອງ ຊິນ້ອງ ຊິນ້ອງ ຫຼາຍບ່ອນຫຼາຍແນວ ຫຼາຍບ່ອນຫຼາຍເປັນເນາະ. ໂອ້ ຄັກໄດ໋ບໍ່ຍາວເອີຍ ຢາກໃຫ້ເຈົ້າເລົ່າຢູ່ ແຕ່ວ່າມັນຍາວໂພດແຫຼະ ເປັນຊົ່ວໂມງແລ້ວໄປຈັກນີ້. 40 ກວ່ານາທີແຫຼະ. ເອີ ຍາວແຮງແລ້ວນີ້ກະ. ເອົາຄລິບມາ ເອົາເປັນ ເອີ ເປັນຄລິບໜ້າຊະ. ບາງມື້ ບາງມື້ ເອີ ເປັນ ຫຼືວ່າບາງ ຈັ່ງວ່າກັນ. ເລົ່າໃຫ້ນ້ອງນິວຟັງຊະ ຈັກໜ່ອຍ ນ້ອງນິວອັນນີ້ນີ້. ເອີ ໄປແລ້ວຈັ່ງວ່າກັນ ຢູ່ດີມີແຮງພີ່ນ້ອງ. ມື້ນີ້ກໍມາຖາມຄ່າຊ່າງນຳພໍ່ຊ່າງລາວ ຄຸຍກັນນັ່ງແອ່ນນັ່ງລົມກັນນີ້ແຫຼະ. ຫຼາຍຄົນກໍພໍເວົ້າຢູ່ ມີແນວເວົ້າແນວຈາຢູ່. ມາອຸ່ນເຮືອນອຸ່ນຊານນີ້ ພາກິນນີ້ກໍກິນນີ້ ບໍ່ໄດ້ ບໍ່ໄດ້ຍອມລາວ. ເອີ ກິນໄດ້ຕະຫຼອດ. ໄປ ຢູ່ດີມີແຮງພີ່ນ້ອງ ລ່ຳລວຍເດີ. ເຈົ້າ ເຈົ້າ. ລູກພີ່ລາວແຫຼະລາວ. ເຈົ້າ. ລູກພີ່ລີ.